መርሐባ ብኩም ወደለ ዲብ ሀሌኩም ቀድረ ሰላመትነ ከበቶ ሓይሳም ወሓይሳት መተቅብለት እብ ወክድ ስቱድዮና እክል ሕድ ሰዓት 8 ገብአ ሀላ። ናይላ ሰዓት አክባር ትግሬ እግል ቀድምኩም ቱ። ከሰልፍ ለዐበይ ርእስ ለአክባር እቡ እግል ነስተብዴ። ውቁል ልኡክ እዳረት አቃሊም እብ ክሱስ ክራይ አብያት ህድግ ወዴት። ኤርትርዪን ስካን ቀጠር እስትቅላል ዐዶም አየደው። እብ ቅሮራ መናፍዕ መትከምካም ደገጊት ለአተላሌ ክም ሀለ ሸረሐ። ዲብ ሩስያ ብቆት ሳደፈት። ፍንጌ አሜሪካ ወቻይና ክሱስ ጀማሪክ እክትላፍ ገብአ። አፍጋኒስታን ህጁማት ጣሊባን ለአተላለ ሀላ። ናይላ ሰዓት አክባር ከዲባ ተፋሲሉ። እብ ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማኔ ገብረአብ ለትከወነ ውቁል ልኡክ ሕኩመት ኤሪትርያ፣ እት ጅምሁርየት ቻይና ናይ ሰለስ አምዕል ዝያረት ሸቁል ሰጅል ሀላ። ለውቁል ልኡክ ዲብ ዮም 6 ማዮ ዲብ ቤጂን ምስል ወዚር ካርጅየት ቻይና ፒዮንግ ዮንግ እተ ወደዩ ህድግ፣ ተደቀቦት ዕላቀት ክልኢተን ለድወል ወሽራከት መዓወነት ኤሪትርያ ወቻይና ክምሰልሁመ ናይ ሕበር አህምየት ለቡ ናይ መንጠቀት ወእድንያይ ቅደይ እቱ ህድግ ክምሰል ወደው ሸረሐ። ዲብ ቤት አክባር እብ ውዛረት እዳረት አቃሊም አሰይድ ወልደንኬል አብርሃ ምን ስስ አቃሊም ለመጽአው ስካን እዳረት ወማልያት ክምሰልሁመ አፍራድ እዳረት እጃር አብያት፣ ዲብ ዮም 6 ማዮ እግል ፈዓልየት አትሓያስ ለገብአ እቱ ውቁል እጃር ናይላ እግል ስካን ለኢከድም ናይ ሕኩመት ወብሕተ አብያት ለከስስ ሸሬሕ እት አስመረ ሀባ። ሕኩመት ምን አምዕል ሕርየት እንዴ አንበተት መናብረት መዋጥኒን እግል ተአስኔ ወዐዳለት እጅትማዕየት እግል ተአተላሌ እብ ኩለ መቅደራታ እግል ትሽቄ ክምሰል በገሰት፣ ምናተ ለአንበተ ካድም እብ ለትፈናተ አስባብ ለልትዐናቀፍ ክምሰል ጸንሐ ለሸርሐ ውዚር ወልደንኬል፣ እብ ፍንቱይ ዐውል እጃር አብያት ዲብ መንበሮ ጨቀጥ እግል ልክለቅ ሰበት ረአ፣ ሕኩመት ለቴለል ለደርስ ልጀን እንዴ አሰሰት፣ ምስዳር እግል ትትነሰእ ክምሰል አንበተት ወደሐ። አትሓያስ ዐውል እጃር አብያት ክፋል ናይላ መናብረት መዋጥኒን እግል ትስኔ ገብእ ለሀላ ጅህድ ክምሰልቱ ለሐበረ ውዚር ወልደንኬል፣ እለ ለአትየ ምን ህሌነ መርሐለት ሰላም ደረጀት እብ ደረጀት ፈዓሊ ለገብእ እተ መንበሮ ሸዐብ ኦሆታይ ተእሲር ለወዴ በርናምጅ እንዴ ጸብጠ እግል ፈዓልየት እንቡት ክም ሀለ ሄነ ሐበረ። እሊ እት ዐውል እግል ስካን ለኢከድም አብያት ገብእ ለሀለ አሳናይ ናይ ደንጎባ ራትዕ አንቀሶት ኢኮን ለቤለ ወዚር እዳረት አቃሊም፣ እብ ደረጀት ጌማም እንዴ ገብአ እቱ ወሕፍዝ እተ ገብእ እቱ፣ እት ሙስተቅበል ምኑ ለልድሀር ቴልል እግል ልትከለቅ ክምሰል ልሻቄ እግሉ ሄነ አከደ። መሽተርከት እብ ተረቶም፣ እተ እግል አትሓያስ እጃር ናይላ እግል ስካን ለኢከድም ለፈግራ ሸሬሕ ለቡቶም አራእ ወፍክር እት ልትባደሎ፣ እብ አሳስለ ፋግር ለሀለ በርናምጅ ለልትመለእ ሽሩጣት እንዴ ዳለ እግለ ከስሶም አጅህዛት እግል ልትሀየብ ክምሰልቱ ሸርሐ። ለምን ዮም 1 ወሬሕ ዩንዮ ፈዓሊ ለገብእ አትሓያስ ለገብአ እቱ መምሬሕ ደፍዕየት እጃር ናይላ እግል ስካን ለኢከድም ናይ ሕኩመት ወብሕተ አብያት፣ ውዛረት እዳረት እግላ እብ መአጅረት ወመትአጅረት ልትቀደም ለጸንሐ ሸካዊ ወአራእ ምስለ ከስሶም አጅህዘት ሕኩመት ሐቆ ለትረአ ለትቀረረ ክምሰልቱ ምነ ዐለ እቱ፣ እብ ክል ዝነት ምን 50 ምን ምእት እስክ 20 ምን ምእት ናቅስ ሀላ። ብናእ ፍክር ወገሮብ ዐቦት መዋጥኒን እብ ዓመት ሸባባት ወጀኒት ደረሰ እብ ፍንቱይ ሄኒ እግል ልትአከድ፣ ደረሰ እብ ዕልም ወመቅደረት እንዴ ትረበው እግል ልዕበው ክምሰልሁመ ምዩሎም እንዴ ትፈረገ አብካት እግል ልትከሰት እግሎም መስኡልየት ናይ ኩሉ ምጅተማዕ ክምሰልቱ፣ መስኡል ፈርዕ ውዛረት ተዕሊም አቅሊም ግብለት ሙደርስ ሀብተዝጊ ኪዳኔ ሸርሐ። ምን ዮም 3 እስክ 5 ማዮ ዲብ መዲነት መንደፈረ እተ ገብአ ካቲመ ሳምን ዓዳት ወርያደት ደረሰ አቅሊም ግብለት እተ አስመዐ ከሊመት፣ ዕልም ወመቅደረት ለተዐንደቀ መዋጥኒን አፍገሮት ፈዓልየት ወጠንያይ ዳይ ክምሰልቱ እት ለሐብር መዳርስ ለትከወነ እንዴት እትሊ መጃል እሊ ለትናየት ፍገሪት ክምሰል ረከበት ምኑ ሸረሐ። ዲብ ቤት ከበር እብ መናሰበት ጾም ረመዳን ኤሪትሪን ስካን ቀጠር ዒድ እስትቅላል እብ ንያረት ዐየደው። ሓይሳም ወሓይሳት መተቅበለት አክባር ዐድ እትለ ታምም ሀላ፣ ሐቆላ መትዐደይት ሄኒ አክባር ካርጅ እቱ እግል ንትዐዴ። እት ኒጀር ብትሮል ለጸዕነት ለዐለት ቦጥ እተ እበ ከሰተ እንፍጀር እብ ውሕድ 58 ነፈር ሞተው። እበ ዲብ ዮም 5 ማዩ ለሳደፈት ብቆት፣ ዝያድ ለገብአት እቶም ለልትረከቦ ዲቦም 37 ሕኩራም ሰበት ተለው ዕልብ ማይታም ምን እሊ ለተሀይበዩ እግል ልወሰክ ክምሰል ቀድር ሸረሐ። እምበል እሊመ ዲብ ሩስያ ብቆት ጥያረት ክምሰል ሳደፈት ተአመረ። ሕኩመት ናሚብያ ዲብ ዐዳ ክሉቅ ለሀላ ጃሐር እትለን ለሐልፈየ አምዔላት ሓለት በጽዓ ክምሰል አወጀት ሸረሐ። እባ እት ለዋስአ ድዋራት ናይለ ዐድ ሱዱፍ ለሀላ ጀሐር እት ንዋይ ወአዳም ፍንጌር ክምሰል ገብአ ተአመረ። እሊ ክእነ ዲብ ሀላ ፍንጌ አሜሪካ ወቻይና ዲብ ጀማርክ ፍንጌር ክሉቅ ክምሰል ሀላ ምነ አካን ለበጽሔነ ከበር አከደ። ሕልፍ ቅብለት አትላንቲክ ኔቶ ዲብ ፍንጌ ሩስያ ወትርክ ለትባጽሐት እትፋቅየት አግሀሮት ድድ ሰዋሪክ S-400 ክምሰል ሻቀለዩ አትአመራ። ሰክራትርየት ናይላ ሕልፍ ዲብ ዮም 6 ማዮ ምስል ሰብ ማዝ ሐቆላ ወደዩ ህድግ፣ ለአስላሕ እግል ኔቶ ፈርሀት ዐባይ ለከልቅ ቱ ክምሰልቱ ሸረሐ። እምበል እሊማ ዲብ አፍጋኒስታን ጣሊባን ህጁማት ወዴ ክምሰል ሀላ ወዲብ አዳም ወአብያት ክምሰሉማ መደረት ደርር ክምሰል ሀላ ሸረሐ። ዲብ አፍጋኒስታን ገብእ ለሀላ እርሃብ ፈለስጢን፣ ዲበ መዋጥኒን መደረት ዐባይ ከልቅ ክምሰል ሀላ ምና ቅሩብ ለሓለት ለደሉ ጀሃት ለሐብሮ። ሓይሳም ወሓይሳት መተቅብለት ናይላ ሰዓት አክባር ትግረይት እትለ ታምም ሀላ። ምስል ለተሌ በርናምጃት ምሴት ኬር ወበርከት።